好老公 ວ່າຊີ້ 你好老公 我叫 我叫ນ້ຳທິບ ເວົ້າພາສາຈີນ ເປັນຫຍັງ? ຢາກໄດ້ຜົວຢູ່ສາມຫຼ່ຽມ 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 ແມ່ນ ເຖົ້າແກ່ຈີນ ອຸ້ຍ ເປົ້າໝາຍດຽວກັນ ເຮົາເປົ້າໝາຍດຽວກັນ ທ້ອງສວດໆໜ້ອຍໜຶ່ງ. ສະຫວັດດີຄັບຜົມ ສະຫວັດດີຄັບເນາະ ມື້ນີ້ກໍບ່າວຕົ້ນນັ່ງກັບບ່າວຍອດອີກຄືເກົ່າທຸກຄົນເນາະ ເພິ່ນມາເອົາຕູ້ເຢັນກໍຍັງບໍ່ໄດ້ເມືອ ກໍເປັນຄລິບທີສອງນະ ທີ່ບ່າວຍອດອອກຄລິບບ່າວຕົ້ນເນາະ ມື້ນີ້ກໍຢາກມາຖາມຄວາມຄິດຄວາມເຫັນຂອງບ່າວຍອດເນາະ ວ່າຄືບ່າວຕົ້ນເຫັນຄອນເທັນໜຶ່ງເນາະ ມີອິນຟລູເອັນເຊີເນາະ ໄປສຳພາດນ້ອງນັກຮຽນຢູ່ໃນ ສປປ ລາວ ວ່າ ຖ້າເລືອກພາສາສອງພາສາ ລະຫວ່າງພາສາອັງກິດກັບພາສາຈີນ ເພິ່ນຈະເລືອກຮຽນພາສາຫຍັງ? ເພິ່ນວ່າຢາກຮຽນພາສາຈີນເນາະ. ເປັນຫຍັງ? ແລະ ອິນຟລູເອັນເຊີເພິ່ນຖາມອີກວ່າ ເປັນຫຍັງຄືຢາກຮຽນພາສາຈີນ? ຄືຢາກໄດ້ຜົວຈີນເນາະ ຄືຢາກໄດ້ຜົວຈີນທຸກຄົນ ຢາກໄດ້ຜົວຈີນ. ບ່າວຕົ້ນໃສ່ເບິ່ງທຸກຄົນ ຕົ້ນໃສ່ເບິ່ງເນາະ. ພາສາອັງກິດກັບພາສາຈີນ ເລືອກເວົ້າໄດ້ໜຶ່ງພາສາ ຈະເລືອກພາສາຫຍັງ? ພາສາຈີນ. ເປັນຫຍັງ? ຢາກໄດ້ຜົວຈີນ. ເອີຍ ເລີດ 你好老公 ວ່າຊີ້ 你好老公 我叫 我叫ນ້ຳທິບ ເວົ້າພາສາຈີນ ເປັນຫຍັງ? ຢາກໄດ້ຜົວຢູ່ສາມຫຼ່ຽມ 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 ແມ່ນ ເຖົ້າແກ່ຈີນ. ອຸ້ຍ ເປົ້າໝາຍດຽວກັນ ເຮົາເປົ້າໝາຍດຽວກັນ ທ້ອງສວດໆໜ້ອຍໜຶ່ງ. ລະຫວ່າງ ນີ້ເນາະທຸກຄົນ ອັນນີ້ກໍຄືຄອນເທັນນະ ຄືຄອນເທັນ ແຕ່ວ່າບ່າວຕົ້ນຄິດວ່າເປັນຄອນເທັນແບບວ່າປຸກລະດົມ ວ່າງ່າຍຊະ ປຸກລະດົມໃຫ້ຄົນລຸ້ນໃໝ່ເອົາຜົວຈີນເນາະ ເອົາຜົວຈີນ ຄືແບບ ບ່າວຕົ້ນຄິດວ່າສັງຄົມບ້ານເຮົາມັນມາຮອດຂັ້ນນີ້ແລ້ວບໍ່ເນາະ ຮອດຂັ້ນແບບວ່າຢາກຮຽນພາສາຈີນ ເພື່ອຢາກເປັນເມຍເຖົ້າແກ່ຈີນເນາະ. ຈີນມັນກໍມີຫຼາຍຈີນເດ້ທຸກຄົນ ຈີນເທົາ ຈີນທີ່ດີກໍມີ ຈີນເທົາກໍມີນະ ມັນໜ້ອຍອະ ຈີນດີອະໜ້ອຍອະ ເວົ້າງ່າຍໆຊະ ຄືແບບ ຄືເຫັນມີແຕ່ຈີນເທົາ ຈີນເທົາ ບ່າວຕົ້ນບອກເລີຍວ່າບໍ່ແມ່ນຈີນເທົານະ ຈີນດຳເລີຍແຫຼະ ດຳເລີຍ ບ່າວຕົ້ນບໍ່ໄດ້ວ່າຈີນເທົາເນາະ ບ່າວຕົ້ນຄືວ່າຈີນດຳເລີຍເນາະ ແບບເຮັດພຶດຕິກຳຫຍັງຫຼາຍໆຢ່າງ ແຕ່ວ່າສາວໆ ນ້ອງໆ ຍັງຢາກມີຜົວຈີນ ຍັງຢາກໄປຢູ່ສາມຫຼ່ຽມທອງຄຳ ແຕ່ບາງຜູ້ບາງຄົນເນາະ ກໍໄປຢູ່ປະເທດຈີນ ກໍກັບມາບໍ່ໄດ້ ຖືກທຸບຕີທໍລະມານ ແຕ່ວ່າຄົນ ອຳນາດຂອງເງິນເນາະ ອຳນາດຂອງເງິນ ກະເປັນຂ່າວລື ແບບວ່າມາປະເທດບໍ່ໄດ້ ຖືກເຂົາທຸບເຂົາຕີ ແຕ່ມັນສູ້ອຳນາດເງິນຈີນບໍ່ໄດ້ທຸກຄົນ. ບ່າວຕົ້ນບໍ່ຮູ້ນະວ່າຈີນນີ້ເອົາເງິນມາໃສກະດຽວດອກເນາະ. ບາງຄົນກໍ ເອີຍ ໃຫຍ່ໄວໆແດ່ ພໍ່ແມ່ກະ ລູກເອີຍ ໃຫຍ່ໄວໆແດ່ ໄປເອົາຜົວຈີນໃຫ້ພໍ່ແມ່ລວຍແດ່ ພໍ່ແມ່ກໍບອກໄວ້ນີ້. ເປັນຫຍັງຄືພໍ່ແມ່ຄືບໍ່ຫາເອົາຕັ້ງແຕ່ດົນນະ ຄືບໍ່ຫາສ້າງຫາສາແຕ່ດົນນະ? ເປັນຫຍັງຄືແບບລູກໃຫຍ່ມາຄືຢາກໃຫ້ລູກໄປເອົາຜົວຈີນ? ເອີ ຄືບ່າວຕົ້ນຢາກເວົ້ານີ້ ຢາກເວົ້າສະທ້ອນສັງຄົມລາວເຮົາ. ແມ່ນໆໆ ຢາກເວົ້າສະທ້ອນສັງຄົມລາວເຮົາ. ຄືບໍ່ແມ່ນແຕ່ເດັກນ້ອຍເດ້ ບໍ່ແມ່ນແຕ່ນັກສຶກສານີ້ເນາະ ທີ່ແບບວ່າຢາກໄດ້ຜົວຈີນວ່າຊັ້ນຊະ. ພໍ່ແມ່ນີ້ກໍບອກລູກດ້ວຍຊ້ຳວ່າ ຕ້ອງໄປແຕ່ງງານກັບຄົນຈີນນະ ແມ່ຈະມີຕັງມາຊື້ຂ້າວ ຫຼືວ່າມີຕັງມາຊື້ລົດໃຫຍ່ລົດຫຼູ. ຄືວ່າບ່າວຕົ້ນມີຄົນໜຶ່ງເນາະ ອັນລູກສາວກໍໜ້າຕາສວຍໆນັ້ນແຫຼະ ໄປເອົາຜົວຈີນ ເອົາຜົວຈີນແລ້ວກໍລູກເຂີຍກໍຊື້ລົດວີໂກ້ໃຫ້ນະ ຄືລົດກະບະວີໂກ້ ຫຼື ລີໂວນີ້ນະ ຄືບ້ານບ່າວຕົ້ນຄືລົດຫຼູນະ ລົດຫຼູນະ ກະບະວີໂກ້ ລີໂວ ຄືລົດຫຼູ ຄືໃນໝູ່ບ້ານບ່າວຕົ້ນນະ ມີບໍ່ຮອດ 10 ຄັນເນາະ. ໝູ່ບ້ານບ່າວຕົ້ນເປັນໝູ່ບ້ານໃຫຍ່ ຖ້າຜູ້ໃດແບບມີລົດກະບະວີໂກ້ ລີໂວ ຖືວ່າມີເງິນນະ. ດູດິລູກເຂົາອະ ເຂົາມີບຸນມາກ ພໍ່ແມ່ເຂົາມີບຸນມາກ ລູກເຂົາໄປເອົາຜົວຈີນ ເຂົາຊື້ລົດໃຫ້ພໍ່ເຂົາ ພໍ່ແມ່ເຂົາມີເງິນເພາະມີຜົວຈີນ. ເພາະສະນັ້ນແລ້ວ ມັນຈຶ່ງເຮັດໃຫ້ແບບວ່າຄົນຢູ່ໃນໝູ່ບ້ານນະ ມີຄວາມຝັນວ່າຢາກໃຫ້ລູກນີ້ໃຫຍ່ໄວໆອະ ຢາກໃຫ້ໄປເອົາຜົວຈີນ ຢາກລວຍ. ອໍ ເອີ ຢາກລວຍ ຢາກລວຍ. ຄືມີໜຶ່ງເຄສ ຄືວ່າເນາະ ໜຶ່ງເຄສແລ້ວແຫຼະ ຫຼັງຈາກທີ່ມີສວຍລະຜູ້ສາວເນາະ ແມ່ນໆ ຄືໄດ້ໄປແຕ່ງງານກັບຄົນຈີນ. ແມ່ນ ເນາະ ແລ້ວພໍ່ເຖົ້າບາດນີ້ເນາະ ກໍໄດ້ລົດຈາກລູກເຂີຍຈີນ ແລ້ວເພິ່ນກໍມາຄຸຍໄດ້ບາດນີ້ເນາະ ມາຄຸຍກັບຄົນຢູ່ໃນບ້ານກໍ ເອີ ເຂົາຄືມີບຸນແທ້ ເຂົາຄືມີບຸນແທ້. ອໍ ຈາກທີ່ປົກກະຕິເຮົາເອົາຄົນລາວດ້ວຍກັນເນາະ ເລີຍເປັນຄົນທີ່ບໍ່ມີບຸນ. ເອີ ແບບວ່າຄົນລາວເຮົາ ມັນຄົນລາວເຮົາບໍ່ມີຫັ້ນນະ ເຂົ້າໃຈບໍ່? ອໍ ແຕ່ຖ້າໄປເອົາຜົວຈີນເປັນຄົນມີບຸນບໍ່? ກໍມີບຸນແລ້ວ ແບບພໍ່ແມ່ຈາກບໍ່ເຄີຍໄດ້ລົດວີໂກ້ນີ້ນະ ຈາກບໍ່ເຄີຍໄດ້ລົດວີໂກ້ ວີໂວ້ ລັກກະບະນີ້ນະ ລຸ້ນປູ່ລຸ້ນຍ່າລຸ້ນຫຍັງກໍບໍ່ເຄີຍມີນະ ແຕ່ລຸ້ນລູກສາວຂຶ້ນມາ ລູກສາວສວຍແລ້ວກໍໄປເປັນ ບໍ່ໄດ້ແຕ່ງງານດອກ ບໍ່ໄດ້ແຕ່ງງານດອກ ໄປຢູ່ນຳຄົນຈີນຊື່ໆນີ້ນະ. ບໍ່ໄດ້ຈົດທະບຽນສົມລົດກັນ. ບໍ່ໄດ້ຈົດ ບໍ່ໄດ້ຈົດທະບຽນສົມລົດກັນແຫຼະ ໄດ້ມີລົດຫັ້ນນະ ກໍເລີຍວ່າ ເຂົາຄືບຸນແທ້ ລູກສາວເຂົາຜູ້ດຽວ ເຂົາກໍຫາເງິນໃຫ້ພໍ່ໃຫ້ແມ່ເຂົາໄດ້ ມີຜົວເຖົ້າແກ່ຈີນຫັ້ນ. ອໍ ເພາະເປັນເຫດນີ້ ຈຶ່ງໃຫ້ເດັກນ້ອຍເນາະ ຫຼືວ່າໄວລຸ້ນລາວນີ້ເນາະ ຖືວ່າໄວລຸ້ນໜຸ່ມສາວລາວນີ້ ຢາກໄດ້ຜົວຈີນ. ເພິ່ນເຫັນບໍ່ໃນຄລິບເມື່ອກີ້ນີ້ ມາແລ້ວສັງເກດນະ ໃນຄລິບມັນເພິ່ນ ທ້ອງໂສດໆຍິ່ງດີເພິ່ນວ່າ. ຢາກໄດ້ຜົວຈີນນະ ເປັນຫຍັງ ຄືຫຍັງຄືບ່າວຕົ້ນແບບສ້າງຄ່ານິຍົມກັນແບບນີ້ບໍ່ຫັ້ນນະ? ຖ້າເຮົາຈະໄດ້ເງິນ ເປັນຫຍັງເຮົາຄືບໍ່ສ້າງ ເຮົາຄືບໍ່ຫາໂດຍຕົນເອງ? ພໍ່ແມ່ຄືກັນເນາະ ເປັນຫຍັງຄືແບບວ່າ ຢາກໃຫ້ລູກໂຕເປັນສາວເລັວໆ ຢາກໃຫ້ເອົາຜົວຈີນ? ແລ້ວບ່າວຕົ້ນຢາກຖາມພໍ່ແມ່ຄືນວ່າ ຊຸມເຈົ້າຄືບໍ່ຫາໄວ້ຕັ້ງແຕ່ພວກເຈົ້າຍັງມີແຮງຢູ່ ຊຸມເຈົ້າຍັງໜຸ່ມຍັງນ້ອຍຢູ່ ເປັນຫຍັງຄືມາຖິ້ມພາລະໃຫ້ລູກຮັບຜິດຊອບ ໃຫ້ລູກໄປເອົາຜົວຈີນເພື່ອຊິໃຫ້ພໍ່ແມ່ສະບາຍ? ຄັນໃນກໍລະນີທີ່ຜົວຈີນ ແມ່ນຢູ່ວ່າຄົນດີກໍມີ ແຕ່ມັນມີໜ້ອຍ ແມ່ນວ່າຄົນດີກໍມີ ຄືເພິ່ນວ່າເນາະ ຜົວຈີນນີ້ຄົນດີກໍມີເດ້ ມີຢູ່ ມັນມີໜ້ອຍ. ແນ່ນອນວ່າມາເຮັດທຸລະກິດນີ້ ຫຼາຍຄົນວ່າ ໂອ້ຍ ເຂົາບໍ່ມີລູກເມຍ ມາເຮັດທຸລະກິດ ຢ່າລືມນະ ເນາະ ຢ່າງນ້ອຍຕ້ອງລຸ້ນບ່າວຕົ້ນ ຫຼືວ່າບ່າວຍອດນະ ທີ່ຈະອອກມາທຳທຸລະກິດໄດ້ ຄືຕ້ອງອາຍຸເຍອະແລ້ວເນາະ ມີຕັງປະມານໜຶ່ງແລ້ວ ເມຍມັນກໍມີຢູ່ບ້ານ. ແມ່ນ ເພາະສະນັ້ນ ຄົນທາງບ້ານເນາະ ແນ່ນອນວ່າຕ້ອງມີເມຍ. ເອົາ ຄືລຸ້ນບ່າວຕົ້ນນີ້ມາທຳທຸລະກິດຢູ່ໄທ ສົມມຸດວ່າ ແນ່ນອນແລ້ວ ບ່າວຕົ້ນກໍມີລູກມີເມຍຢູ່ແລ້ວ ແຕ່ວ່າເປັນຫຍັງຄືມາຫາຕົວະສາວລາວ? ຍ້ອນວ່ານີ້ແຫຼະ ພໍ່ແມ່ ຫຼືວ່ານັ້ນ ເຮັດໃຫ້ຄົນລາວຄິດ ແລ້ວກໍເຂົາມາເວົ້າແລ້ວກໍໂງ່ ເອົ້າ ມັນກໍຄິດວ່າຄົນລາວເຮົານີ້ໂງ່ ກໍໂງ່ອີ່ຫຼີ. ກໍຄືວ່າທຸລະກິດ ທຸລະກິດອີ່ຫຍັງ? ທຸລະກິດກໍແບບວ່າ ມັນມາສຳປະທານເນາະ ມັນມາເຮັດຫັ້ນເຮັດນີ້ ຄືຢູ່ໃນບ້ານເຮົາອະ ທຸລະກິດອີ່ຫຍັງ ມັນບໍ່ໄດ້ລວຍມາຈາກພຸ້ນ ບໍ່ໄດ້ລວຍມາຈາກບ້ານມັນນະ ຄືມັນມາຂາຍຊັບສົມບັດຂອງບ້ານເຮົານີ້ແຫຼະ ເພື່ອຊິລ້ຽງເມຍນ້ອຍ ເອົາງ່າຍຊະ ເພື່ອຊິລ້ຽງເມຍນ້ອຍອະ ຄືສ້າງຄ່ານິຍົມກັນທຸກຄົນ ຄືສ້າງຄ່ານິຍົມກັນ ຢາກໄດ້ຜົວຈີນ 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 ຄືເມຍບ່າວຕົ້ນນີ້ກໍຢາກໄດ້ຜົວຈີນເດ້ ເພິ່ນວ່າ ຄັນບໍ່ ຍັງບໍ່ມີບ່າວຕົ້ນກໍຊິເອົາຜົວຈີນ ເມຍບ່າວຕົ້ນນີ້ນະ ແມ່ນບໍ່ເຮີ້ຍ? ເວົ້າວ່າຊິເອົາ ຄັນວ່າບໍ່ໄດ້ເຈົ້າກໍຊິເອົາຜົວຈີນວ່າ. ໂອ້ ພີ່ນ້ອງ ບ່າວຕົ້ນເນາະ ເກືອບຮ້ອງໄຫ້ພີ່ນ້ອງ ນ້ອງມົນ ວ່າຊິເອົາຜົວຈີນ ຖ້າໄມ່ລົງເອີຍກັບບ່າວຕົ້ນ ຢາກຈະໄດ້ຜົວຈີນ ນີ້ບ່າວຍອດຊິຕັດຂຶ້ນໜ້າປົກເລີຍໄດ້. ເອົາ ຕັດເລີຍ ຕັດເລີຍ. ເອົາ ນີ້ຄື ຢ້ານວ່າ ຄືວ່າຢູ່ໃນອັນ ບ່າວຕົ້ນກໍມີໝູ່ຫຼາຍຄົນນະ ມີຜູ້ຍິງນຳ ມີຜູ້ຍິງກໍຄືມີຜົວຈີນນະ ຄືມີຜົວຈີນແລ້ວເຮັດໃຫ້ແບບວ່າ ໃຫ້ເພິ່ນດູດີ ເຮັດໃຫ້ເພິ່ນດູດີ ຈາກຄົນທີ່ບໍ່ເຄີຍເສີມສວຍກໍໄດ້ເສີມສວຍ ຈາກຄົນທີ່ບໍ່ໄດ້ກິນອາຫານຫຼູໆກໍໄດ້ກິນອາຫານຫຼູ ຈາກຄົນທີ່ບໍ່ໄດ້ເຄີຍມາທ່ຽວປະເທດໄທກໍມາທ່ຽວພັດທະຍາ ເພາະວ່າເຖົ້າແກ່ຈີນຊັບພອດ. ໂອ້ໂຫ ເຖົ້າແກ່ຈີນຊັບພອດ. ດີໃຈ ດີໃຈ. ໂອ້ຍ ເບິ່ງແດ່ວ່າ ໂອ້ຍ ເພື່ອນເຮົາຜູ້ນັ້ນວ່າ ບ່າວຕົ້ນເມືອບ້ານ ເພື່ອນເຮົາຜູ້ນັ້ນເຂົາມີເງິນໃດ ເຂົາມີຜົວຈີນ ຄືສ້າງຄ່ານິຍົມກັນແບບນັ້ນ ເຂົ້າໃຈບໍ່? ຄືຄຸຍກັນເນາະ ວ່າຢາກແຕ່ງງານກັບຄົນຈີນ. ເຂົາບໍ່ໄດ້ແຕ່ງງານຊ້ຳນາ ເຂົາບໍ່ໄດ້ແຕ່ງງານ ເຂົາບໍ່ໄດ້ແຕ່ງງານ ເຂົ້າໃຈບໍ່? ເຂົາບໍ່ໄດ້ແຕ່ງງານ. ຄືຖ້າຫາກວ່າ ຄືໃນມຸມມອງເຮົາເນາະ ແນ່ນອນລະ ຄວາມຮັກນະ ມັນກະປິດກັ້ນບໍ່ໄດ້. ຖ້າຫາກວ່າຄວາມຮັກທີ່ຈິງໃຈນະ ຢູ່ດ້ວຍກັນແລ້ວກະແຕ່ງງານເນາະ ແລ້ວກະຄົນຈີນນີ້ມາຢູ່ລາວ ມາເຮັດຢູ່ລາວ ມັນກະເຮັດບໍ່ໄດ້ເນາະ ແມ່ນບໍ່? ເພາະທີນີ້ບັດເອົາໄປນະ ເອົາໄປຢູ່ພຸ້ນນະ ຢູ່ນຳເຂົາ ໄປທໍລະມານເນາະ ຖືວ່າທຳຮ້າຍແມ່ຍາຍ ແມ່ຂອງເຂົານະ ແມ່ສະໃພ້ເນາະ ທຸບຕີ ກັບມາບໍ່ໄດ້. ຄືຈັ່ງຢູ່ນີ້ເພິ່ນກະເທກແຄເຮົາດີເດ້ ຢູ່ນີ້ເນາະ ເພາະວ່າຄືຢາກໃຫ້ພໍ່ແມ່ນະຕາຍໃຈ ຄືຄົນລາວເຮົາອະ ຜູ້ເຖົ້າບ້ານເຮົາກໍຄືຢາກໄດ້ເງິນຢູ່ແລ້ວອະ ຢາກໄດ້ເງິນຢູ່ແລ້ວ ພໍເຫັນໜ້າເງິນເນາະ ມັນກໍຈະບອກ ໂອ້ ມັນດີເດ້ເນາະ ບັກຈີນຜູ້ນີ້ມັນດີເດ້ ມັນເອົາເງິນມາໃຫ້ຂ້ອຍນີ້ ຖືວ່າເອົາເງິນມາໃຫ້ລະດີໂລດນະ. ດີ ດີ ດີ. ມັນເປັນຫຍັງຄືຊັ້ນເນາະ? ມັນເປັນແນວສັງຄົມບ້ານເຮົາອະ ສັງຄົມບ້ານນອກຢູ່ ເຂົ້າໃຈບໍ່? ສັງຄົມບ້ານນອກຢູ່ ຖ້າມີເງິນໃຫ້ກໍ ມຶງກໍເປັນຄົນດີ. ແລະກໍໂດຍສະເພາະເດ້ ຄືຄົນຈີນນີ້ ພີ່ນ້ອງ ຖ້າຢູ່ໃນຕົວອຳເພີເນາະ ບ້ານບ່າວຍອດນີ້ກໍຈະບໍ່ຄ່ອຍມີ ຖ້າໃນຕົວອຳເພີນີ້ ເຂົາຈະໄມ່ຄ່ອຍມາຫຍຸ້ງນະ ເຖົ້າແກ່ຈີນນະ ກໍຄືມັນມີການສຶກສາຢູ່ແລ້ວ ໄອ້ພວກທີ່ຢູ່ໃນນັ້ນນະ ແຕ່ເຂົາຈະເນັ້ນຄືສາວບ້ານນອກ. ບັດນີ້ນາຍໜ້າ ມີນາຍໜ້າອີກເດ້ ມີນາຍໜ້າຫາອີກ. ນາຍໜ້າທີ່ຫານີ້ນະ ນາຍໜ້າທີ່ຫາແບບວ່າ ເຖົ້າແກ່ຈີນ ສົມມຸດວ່າເນາະ ເຂົາຢາກໄດ້ສອງຄົນ ເຂົາຍັງໄມ່ມີເມຍ ອາຍຸເທົ່ານີ້ເທົ່ານີ້ ເຖົ້າແກ່ຈີນນະ. ອັນນັ້ນຄືຄົນຂາຍຊາດຕົວຈິງນະ. ຄົນຂາຍຊາດແຫຼະນະ. ໝໍນາຍໜ້ານີ້ເນາະ. ເອີ ບັກຂາຍຊາດແຫຼະ. ອັນນັ້ນແຫຼະຂາຍຊາດຕົວຈິງ. ຖ້າເຮົາມາທຳງານໃນປະເທດໄທ ເຮົາບໍ່ໄດ້ຂາຍຊາດເດ້ນີ້ ເຮົາບໍ່ໄດ້ເອົາຫຍັງບ້ານເຮົາມາເລີຍ ມີແຕ່ເຮົາເອົາວັດທະນະທຳດີໆ ຄຸນງາມຄວາມດີດີໆ ແບບສັງຄົມດີໆ ກັບໄປບ້ານເຮົາ ຄືເຮົາບໍ່ໄດ້ຂາຍຊາດ. ແຕ່ວ່າເອົາຈີນ ເອົາເຖົ້າແກ່ຈີນມານະ ມາບ້ານເຮົານີ້ ມັນຂາຍຊາດ ມັນກິນໃສມາຖິ້ມຫັ້ນ ອັນຈີນນັ້ນ ມັນສົກກະປົກ. ເພາະເລື່ອງຈີນ ບ່າວຕົ້ນຢາກຂຶ້ນສຽງໂລດທຸກຄົນ ເວົ້າເລື່ອງຈີນກັບຫວຽດນີ້ ອີ່ຫຼີ ບ່າວຕົ້ນບໍ່ມັກແຮງອີ່ຫຼີ. ເອີ. ຄືຖ້າເວົ້າຈີນນີ້ຂຶ້ນໂລດ. ຂຶ້ນໂລດ ບ່າວຕົ້ນຈະຂຶ້ນໂລດອີ່ຫຼີ. ຄືບ່າວຕົ້ນນີ້ ມຸມມອງບ່າວຕົ້ນນີ້ ຄືເຮົາມາທຳງານນີ້ ເຮົາບໍ່ໄດ້ຂາຍຊາດແນ່ນອນແລ້ວ. ບໍ່ໄດ້ຂາຍຊາດແນ່ນອນ. ແລະ ຜູ້ທີ່ເປັນນາຍໜ້າໃຫ້ຈີນນີ້ກັບເຮົານີ້ ຜູ້ໃດຂາຍຊາດນະ ບ່າວຕົ້ນນະ? ພວກນາຍໜ້າຈີນນີ້ນະ ນາຍໜ້າ. ນັ້ນແຫຼະ ພວກຂາຍຊາດແຫຼະ ພວກນັ້ນນະ. ເອີ ເພາະວ່າຊິເອົາຈີນເຂົ້າມາປະສົມກັບລາວແລ້ວເດ້ບາດນີ້. ເອີ ຊິເອົາຈີນນະມາປະສົມກັນກັບລາວແລ້ວ ລູກກໍຊິເປັນເຄິ່ງລາວຈີນແລ້ວບາດນີ້. ນິໄສມັນກໍ ລາວເຮົາກໍຄ່ອຍໄປ ໜີໄປ ໜີໄປ ໜີໄປ. ເອົາຈີນເຂົ້າມາ. ແມ່ນ. ຈີນມັນ ຄວາມເປັນລາວຂອງເຮົານີ້ ເອີ ມັນກໍຊິຄ່ອຍໆຫາຍໄປ ເຂົ້າໃຈບໍ່? ອັນນັ້ນຂາຍຊາດ. ກໍຄືເຮົານີ້ ເຮົາບໍ່ໄດ້ຂາຍຊາດ ເອີ ຄືເຮົາບໍ່ໄດ້ແຕ່ງງານກັບປະເທດໃດເນາະ ຄືເຮົາມາຂາຍແຮງ ເອົາເງິນເຂົ້າປະເທດ ເອົາສັງຄົມດີໆເຂົ້າປະເທດ. ບໍ່ ຄັນເວົ້າແລ້ວກໍຄືເຮົາມານີ້ ຖືວ່າເຮົາຊິແຕ່ງງານກັບຄົນໄທກໍຢ່າ ເຮົາກໍບໍ່ໄດ້ຂາຍຊາດເດ້ ສົມມຸດວ່າເນາະ. ແມ່ນ. ແຕ່ນີ້ນະ ມັນເປັນນາຍໜ້ານີ້ນະ ຄືບ່າວຕົ້ນເຂົ້າໃຈບໍ່? ເປັນນາຍໜ້າແບບວ່າ ຈັກຊິດີບໍ່ດີບໍ່ຮູ້ລະ. ຈີນຜູ້ນີ້ນີ້ ມັນກໍບໍ່ໄດ້ຮູ້ມາກ່ອນນະ. ມັນກໍອາດຮູ້ຜ່ານໂລກໂຊຊຽວ ຫຼືວ່າເຫັນໃນບໍລິສັດ ໂອ້ ພວກນີ້ເຂົາ. ຖາມແດ່ ເອົາ ເປັນຫຍັງຈີນຄືຢາກໄດ້ຊາວລາວ? ເອົາ ເຈົ້າເຫັນ ເຂົາເຫັນເຈົ້າເປັນຄົນໂງ່. ຖ້າເຂົາບໍ່ເຫັນແບບນັ້ນ ເຂົາເອົາຄົນຈີນນະ ຜູ້ສາວຈີນແຮງງາມກວ່າຜູ້ສາວລາວກໍໄດ້ເທົ່ານະ. ແມ່ນໆ. ເອີ ແຕ່ເປັນຫຍັງເຂົາຄືບໍ່ເອົາບ້ານເຂົາເອງອະ? ຖາມແດ່. ແລ້ວມີຄລິບໜຶ່ງ ໄອ້ທີ່ແບບວ່າ ທີ່ສາເຫດມີສາວຈີນ ມີສາວລາວເນຍ ລາວໄປເອົາຜົວຈີນເນາະ. ລາວກໍຖືກຜູ້ດີນະ ລາວກໍບໍ່ເວົ້າຍອມຮັບ ແຕ່ວ່າລາວກໍບໍ່ໄດ້ມັກນະ ໃນສິ່ງທີ່ຄົນລາວເຮັດ ແບບມີນາຍໜ້າ ທີ່ແບບວ່າໄປຫາແຕ່ງງານກັບຜົວຈີນ ທັງທີ່ລາວກໍມີຜົວຈີນນະ. ແຕ່ວ່າຄົນດີມີ ແລ້ວເພິ່ນກໍມີ ແຕ່ວ່າການທີ່ຫານາຍໜ້າເນາະ ແລ້ວເປັນຫຍັງຄົນຈີນເພິ່ນຄືມາເລືອກເອົາສາວລາວ? ນັ້ນແຫຼະ. ຄ່າດອງຖືກ. ເຂົ້າໃຈບໍ່? ຄືຈັ່ງແຕ່ງສາວລາວນີ້ນະ 100 ລ້ານເນາະ. ບັດນີ້ຖ້າເຂົາໄປແຕ່ງຄົນຈີນນີ້ ເຂົາຈະໄດ້ແບບວ່າ ສົມມຸດວ່າຄົນລາວນີ້ໄດ້ຫ້າຄົນ ຄົນຈີນໄດ້ຜູ້ໜຶ່ງ. ໜຶ່ງກໍຄືເລື່ອງຄ່າດອງກໍແພງນະ. ຢູ່ຈີນຄືຄ່າສິນສອດອະ ຄັນບ້ານເຮົາກໍໄດ້ ຖືວ່າແຕ່ງແພງ. ແລ້ວກໍຄົນລາວເຮົານີ້ກໍອາດຈະຄືບ່າວຕົ້ນເວົ້າຫັ້ນລະ ອາດຈະ ຫຼອກງ່າຍ. ຫຼອກງ່າຍ. ຕົວະງ່າຍ. ແມ່ນ. ພໍ່ແມ່ເອົາເງິນໃຫ້ແລ້ວ ສົມມຸດວ່າຊື້ລົດວີໂວ້ໃຫ້ ລົດວີໂວ້ກໍລາຄາເກົ່າ 300,000 ບາດ ກໍວ່າລູກເຂີຍຈີນດີ. ອ້າວ ດີຄັກ. ຄືເວົ້າຫັ້ນແຫຼະ 300,000 ບາດ ພໍດີເພິ່ນເງິນບ້ານເຂົາ ເຂົ້າໃຈບໍ່? ເງິນບ້ານເຂົາມັນກໍຫາງ່າຍຢູ່ແລ້ວເດ້. ເຂົາເປັນ ຄັນເວົ້າແລ້ວກໍເປັນໃນນາມບໍລິສັດເອົາ ຄືຈັ່ງເຖົ້າແກ່ເຮົາບໍ ຫຼືວ່າກໍເພິ່ນມີກິດຈະການຂອງເພິ່ນຢູ່ແລ້ວເນາະ ມັນບໍ່ໄດ້ແພງເດ້ 300,000 ນີ້ເນາະ ມັນບໍ່ໄດ້ແພງເດ້ ສົມມຸດວ່າຄົນມີເງິນເຂົານະ. ແຕ່ສຳລັບຄົນລາວ ຖ້າເອົາຜົວຄົນລາວກໍຈະບໍ່ມີເງິນແຕ່ງເດ້. ເອີ ຄົນລາວມາທຳງານໄທບໍເນາະ ຖ້າຫາກບໍ່ເກັບອີ່ຫຼີກໍບໍ່ໄດ້ເດ້ ຄັນບໍ່ຫຼາຍປີນະ. ແຕ່ນີ້ມາເດ້ຊະ ມາແລ້ວກໍພ້ອມ ເອົາ ສຳລັບບ່າວຍອດນີ້ສະໜັບສະໜູນບໍ່ ຄົນລາວເອົາຜົວຈີນ? ກໍບໍ່ສະໜັບສະໜູນແຫຼະ ກໍແນວມັນ ເຮົາເຫັນຫຼາຍໆຢ່າງນະ ທີ່ແບບວ່າ ມາຢູ່ຫັ້ນນະ ມາຢູ່ບ້ານເຮົາເນາະ ເອົາເມຍໄປ ກໍອາດຈະຖືກແບບວ່າຕົບຕີຫັ້ນນະ ວ່າຊັ້ນຊະ ແລ້ວກໍມາບໍ່ໄດ້ນະ. ແຕ່ຖ້າຫາກວ່າມາດ້ວຍຄວາມຈິງໃຈບໍ່ເນາະ ມີເອກະສານຄົບຖ້ວນວ່າຊັ້ນຊະ ຄວາມຮັກອະ ບ່າວຍອດກໍບໍ່ໄດ້ປິດກັ້ນນະ ຕາມມຸມມອງບ່າວຍອດບໍ່ໄດ້ປິດກັ້ນນະວ່າ ເຈົ້ານີ້ໂສດມາບໍ່ ແບບວ່າສົມມຸດວ່າມາຢູ່ກັນແລ້ວກໍຈົດທະບຽນສົມລົດຖືກຕ້ອງຕາມກົດໝາຍ. ກໍຖາມຊາວລາວອີກເດ້ ນີ້ນະ ຖາມຊາວລາວອີກເດ້ວ່າ ເຈົ້າຢາກໄດ້ຜົວຈີນ ເຈົ້າຮັກເຂົາແທ້ໆບໍ່? ກໍຖາມເຖົ້າແກ່ຈີນອີກວ່າ ເຖົ້າແກ່ຈີນຮັກຊາວລາວແທ້ໆບໍ່? ເລື່ອງຄວາມຮັກນະ ບ່າວຕົ້ນບໍ່ໄດ້ຫ້າມ ຖ້າຮັກກັນດ້ວຍຄວາມຈິງໃຈເນາະ ຖ້າວ່າຮັກກັນດ້ວຍຜົນປະໂຫຍດນີ້ ມັນກໍບໍ່ຄັກ. ແນ່ນອນວ່າ ຖ້າຫາກວ່າຮັກດ້ວຍກັນຜົນປະໂຫຍດເນາະ ສັກວັນຝ່າຍໃດຝ່າຍໜຶ່ງກໍຢູ່ນຳກັນບໍ່ໄດ້. ເອີ ເຂົາຄືສາວລາວເນາະ ຊາວຈີນຮັກດ້ວຍຄວາມງາມ ເອົາ ເພາະວ່າແນ່ນອນແລ້ວເຂົາກໍຕ້ອງເລືອກຄົນງາມເນາະ ແມ່ນບໍ່? ອີກສັກ 5 ປີ 6 ປີ ແນ່ນອນແລ້ວເຈົ້າກໍຈະບໍ່ງາມໃນສາຍຕາເຂົາເດ້ ເຈົ້າກໍຈະໝົດປະໂຫຍດ. ຄືສັງຄົມລາວເຮົາທຸກມື້ນີ້ນະ ກິນຂອງໄທ ກິນຂອງໄທ ໃຊ້ຂອງໄທ ແຕ່ເອົາຜົວຈີນ. ຈີນມັນຫຼາຍເດ້. ເອົາເງິນຈາກເຖົ້າແກ່ຈີນມາເນາະ ເຖົ້າແກ່ຈີນມາຢູ່ນຳ ກິນນຳ ຢູ່ນຳ ນອນນຳ ມາຊື້ຂອງໄທ ເອົາເງິນມາໃຫ້ຊາວລາວນະ ເອົາເງິນມາຫຼາຍໆ ມາຊື້ສິນຄ້າໄທບາດ. ນັ້ນແຫຼະຫຍັງວະ. ມັກຢູ່ ເຮົາມັກບ່າວຈີນ ເຮົາມັກເງິນເຂົາ ແຕ່ໃນທາງປະຕິບັດແລ້ວ ໃນທາງແບບໃຊ້ ຫຼືວ່າກິນແລ້ວ ບໍ່ວ່າແຕ່ເຄື່ອງສຳອາງ ບໍ່ວ່າແຕ່ຫຍັງຫຼາຍໆຢ່າງ ໃຊ້ຂອງໄທ ໃຊ້ຂອງໄທ ດ້ວຍເງິນຈີນ ດ້ວຍເງິນຈີນ. ເງິນເຖົ້າແກ່ຈີນເດ້ ເຖົ້າແກ່ຈີນບໍ່ມີເງິນ ເຂົາຊິເອົາສາວລາວ ບໍ່ເອົາເດ້ ມັນກໍເອົາຄົນລາວໄປເລີຍເນາະ. ຖ້າເຖົ້າແກ່ຈີນບໍ່ມີເງິນ ມັນບໍ່ເອົາອະ. ຄືເຫັນສາວຄົນໜຶ່ງລົງໃນຕິກຕັອກເນາະ ມີແຕ່ເງິນບາດ ມີແຕ່ເງິນບາດ ເຮັດງານຢູ່ສາມຫຼ່ຽມທອງຄຳ ມີແຕ່ເງິນບາດ. ໄປຕອບແຊັດສາມຫຼ່ຽມທອງຄຳ ບ່າວຕົ້ນກໍບໍ່ຮູ້ນະວ່າຕອບແຊັດ ມັນຄືແຊັດອີ່ຫຍັງ ມັນຄືແຊັດຫຼາຍກະເດຍກະໂດແທ້ ມັນຄືຫຼາຍແທ້ເນາະ ມັນຄືຫຼາຍແທ້ແຊັດນະ. ທຳງານງ່າຍໆ ທຳງານງ່າຍໆ ມາຢູ່ສາມຫຼ່ຽມທອງຄຳ ງານໄມ່ໄດ້ໜັກ ງານໄມ່ໄດ້ອະໄລ ຄອຍຮັບລູກຄ້າ ເວລາລູກຄ້າທັກມາ ເຮົາກໍຄ່ອຍຕອບແຊັດ. ເງິນເດືອນແພງກະເດຍກະໂດແທ້ເນາະ. ບ່າວຕົ້ນງົງຫຼາຍ ບ່າວຕົ້ນງົງ ງົງຫຼາຍປີອະ ມາຕອບແຊັດຢູ່ສາມຫຼ່ຽມທອງຄຳອະ. ບາງຄົນກໍບໍ່ຮູ້ວ່າມາຕອບແຊັດມັນຄືອີ່ຫຍັງ ເຫັນເງິນຫຼາຍຢາກໄປ. ທີ່ຈິງມັນຄືແກ້ງຄອລເຊັນເຕີຫັ້ນແຫຼະ ແກ້ງຄອລເຊັນເຕີແດ່ ແລ້ວກໍອາດຊິໄປນວດໄປຫຍັງແດ່ຫັ້ນນະ ມັນຫຼາຍແດ່ຢູ່ ນວດກະປູບໍ່? ແມ່ນໆໆເນາະ. ເອົາເນາະທຸກຄົນ ສຳລັບຄລິບນີ້ ບ່າວຕົ້ນກໍຢາກເວົ້າເລື່ອງຈີນເທົ່ານີ້ແຫຼະ. ບ່າວຕົ້ນແບບຢາກຂຶ້ນສຽງ ກໍເວົ້າເລື່ອງຈີນເລື່ອງຫຍັງນີ້ ຈັກເປັນອີ່ຫຍັງກັບຈີນກັບຫວຽດນີ້ ບ່າວຕົ້ນຢາກຂຶ້ນສຽງເນາະ. ສຳລັບຄລິບນີ້ກໍຂອບຄຸນ FC ທຸກໆຄົນເນາະ ຂໍມາຂອບໃຈບ່າວຍອດເນາະ ທີ່ນັ່ງພູດຄຸຍແລກປ່ຽນຄວາມຄິດເຫັນ ເລື່ອງສາວຈີນຢາກໄດ້ຜົວ ເລື່ອງສາວລາວຢາກໄດ້ຜົວຈີນ. ມົ້ວແລ້ວ ມົ້ວແລ້ວ ເນາະ. ສຳລັບຄລິບນີ້ເນາະ ພວກເຮົາສອງຄົນກໍຊິລ່ຳລາພາຈາກພີ່ຈາກນ້ອງໄປແລ້ວ. ສະຫວັດດີຄັບຜົມ ສະຫວັດດີຄັບຜົມ ສະຫວັດດີຄັບ.